ສະບາຍດີ ແລະກໍສະຫວັດດີພໍ່ແມ່ພີ່ນ້ອງ FC ບໍ່ວ່າຈະເປັນທາງຝັ່ງລາວ ແລະກໍຝັ່ງໄທເນາະພີ່ນ້ອງເນາະ. ມື້ນີ້ກໍມາພົບພໍ້ແລ້ວພີ່ນ້ອງ ກັບໜຸ່ມບ້ານນອກພະເນຈອນເນາະ ກັບບັນຍາກາດຕຶກກຳລັງຖະຫຼົ່ມພີ່ນ້ອງເອີຍ. ຫຼັງຈາກຕຶກຖະຫຼົ່ມແລ້ວເນາະພີ່ນ້ອງເນາະ ຕອນນີ້ກໍເວລາປະມານ 6 ໂມງກວ່າໆ ພີ່ນ້ອງເອີຍເນາະ ຫຼືວ່າ 18 ນາລິການະຄັບ ກັບບັນຍາກາດຫຼັງແຜ່ນດິນໄຫວພີ່ນ້ອງເອີຍ. ກັບບັນຍາກາດຫຼັງແຜ່ນດິນໄຫວເນາະພີ່ນ້ອງເນາະ ມາເບິ່ງສະຖານະການ ມາອັບເດດສະຖານະການໃຫ້ພີ່ນ້ອງໄດ້ເບິ່ງເນາະພີ່ນ້ອງເນາະ. ເພາະວ່າຫຼັງຈາກທີ່ແຜ່ນດິນໄຫວກໍປະມານບ່າຍໂມງ ຫຼືວ່າບ່າຍ 2 ເນາະພີ່ນ້ອງເນາະ ໜຸ່ມບ້ານນອກພະເນຈອນກະບໍ່ໝັ້ນໃຈພີ່ນ້ອງເອີຍ. ຫຼັງຈາກນັ້ນກະຕົກມາຈົນຮອດເວລານີ້ເນາະພີ່ນ້ອງເນາະ ກະຖືວ່າເດືອດຮ້ອນກັນຫຼາຍພີ່ນ້ອງເນາະ. ຜູ້ຄົນນີ້ກະຍັງບໍ່ກ້າເຂົ້າໄປຢູ່ໃນອາຄານເນາະພີ່ນ້ອງເນາະ ຕ່າງຄົນກໍຕ່າງຫວາດກົວຫວາດລະແວງພີ່ນ້ອງເນາະ. ເຊເວັ່ນ ຮ້ານອາຫານ ຖືວ່ານັ້ນປິດເກືອບທຸກບ່ອນພີ່ນ້ອງເອີຍ. ຫາກະກັບມາເປີດໄດ້ເນາະ ຕອນໃໝ່ໆນີ້ກໍປິດໄດ້ພີ່ນ້ອງເອີຍ. ໂອ້ໂຫ ເບິ່ງແດ່ຄົນພີ່ນ້ອງເອີຍ ເພາະວ່າຄົນຍັງເຂົ້າບໍ່ໄດ້ພີ່ນ້ອງເນາະ ຄົນຍັງເຂົ້າອາຄານບໍ່ໄດ້ ເຂົ້າໄດ້ແຕ່ວ່າກໍຍັງເປັນຢ້ານເນາະ. ຍົກຕົວຢ່າງຕຶກໃບຢົກແບບນີ້ພີ່ນ້ອງເນາະ ກໍເປັນອັນຕະລາຍຖ້າຊິເຂົ້າໄປກໍໄດ້ເນາະ. ອັນນີ້ກໍຄືຄົນຕໍ່ແຖວ ຈັກຕໍ່ແຖວຫຍັງພີ່ນ້ອງເນາະ. ນີ້ແຫຼະພີ່ນ້ອງເອີຍ ກັບສະຖານະການເນາະພີ່ນ້ອງເນາະ. ໂອ້ໂຫ ໂອ້ ເຂົາຕໍ່ແຖວຫຍັງ ໂອ້ຍ ຕໍ່ແຖວຂຶ້ນເຮືອພີ່ນ້ອງເອີຍ. ມານີ້ ນີ້ນະຄັບ ສະຖານະການໃໝ່ໆລ່າສຸດພີ່ນ້ອງເນາະ. ປົກກະຕິນີ້ບໍ່ໄດ້ ຄົນບໍ່ໄດ້ຫຼາຍປານນີ້ພີ່ນ້ອງເນາະ. ຢາກມາຖ່າຍບັນຍາກາດໃຫ້ພີ່ນ້ອງໄດ້ເບິ່ງເນາະ ຫຼັງຈາກທີ່ແຜ່ນດິນໄຫວພີ່ນ້ອງເນາະ. ຕອນນີ້ກໍເວລາປະມານຄ່ຳເຕີບແລ້ວພີ່ນ້ອງເນາະ ແຕ່ປະມານ 5-6 ໂມງເນາະພີ່ນ້ອງເນາະ. ສະຖານະການພີ່ນ້ອງ ຄົນຖ້າຂຶ້ນເຮືອພຸ້ນນີ້ ໂອ້ໂຫ ພີ່ນ້ອງເອີຍ ປົກກະຕິຄົນນີ້ບໍ່ໄດ້ຫຼາຍປານນີ້ພີ່ນ້ອງເນາະ. ແຕ່ວ່າຫຼັງຈາກທີ່ເກີດແຜ່ນດິນໄຫວ ແລ້ວກະເຫດການບໍ່ປົກກະຕິເນາະພີ່ນ້ອງເນາະ ກໍເລີຍເຮັດໃຫ້ຄົນນີ້ ໂອ້ໂຫ ພີ່ນ້ອງເອີຍ ຖືວ່າແໜ້ນອັ່ງກໍວ່າໄດ້ພີ່ນ້ອງເນາະ. ເພາະວ່າຄົນຕິດແບບນີ້ເພາະຫຍັງ? ເພາະການຈະລາຈອນບາງຖະໜົນ ບາງພື້ນທີ່ກໍປິດພີ່ນ້ອງເນາະ ກໍເລີຍທຳໃຫ້ພີ່ນ້ອງເຮົາເດີນທາງລຳບາກ ອາໄສຂຶ້ນທາງເຮືອຢ່າງດຽວພີ່ນ້ອງເນາະ. ທາງເຮືອນີ້ກໍເຕັມທຸກຄັນເລີຍພີ່ນ້ອງເອີຍເນາະ. ກັບສະຖານະການເຫດການທີ່ແຜ່ນດິນໄຫວໃນຄັ້ງນີ້ພີ່ນ້ອງ ພີ່ນ້ອງຜູ້ໃດເຂົ້າມາເບິ່ງກໍບັນທຶກຈຳເຫດການຄັ້ງນີ້ໄວ້ພີ່ນ້ອງເອີຍ. ໜຸ່ມບ້ານນອກພະເນຈອນກໍບໍ່ແນ່ໃຈວ່າມັນຊິເກີດຂຶ້ນອີກຫຼືບໍ່ ຫຼືວ່າພໍສ່ຳນີ້ເນາະພີ່ນ້ອງ ຫຼືວ່າເບິດສ່ຳນີ້ ກໍໜຸ່ມບ້ານນອກພະເນຈອນກໍບໍ່ຢາກໃຫ້ເກີດເນາະພີ່ນ້ອງເນາະ. ເພາະວ່າມັນສ່ຽງ ມັນອັນຕະລາຍຫຼາຍອັນຫຼາຍຢ່າງເນາະພີ່ນ້ອງເນາະ. ຍົກຕົວຢ່າງຕຶກສູງຈັ່ງຊີ້ພີ່ນ້ອງເນາະ ນັກທ່ອງທ່ຽວຢູ່ເຂົາກໍຍັງບໍ່ກ້າຂຶ້ນໄປພີ່ນ້ອງເນາະ ທຸກຄົນກໍຍັງບໍ່ກ້າຂຶ້ນໄປຢູ່ເນາະ ເນື່ອງຈາກເຫດການມັນຍັງສົດໆຮ້ອນໆ ພີ່ນ້ອງເນາະ. ຕ່າງຄົນກໍຕ່າງຫວາດກົວເນາະພີ່ນ້ອງເນາະ ຫວາດລະແວງພີ່ນ້ອງເອີຍ. ໂອ້ໂຫ ພີ່ນ້ອງເອີຍ ສົງສານ ສົງສານຫຍັງ ສົງສານຄົນທີ່ຢູ່ບ້ານໄກພີ່ນ້ອງເນາະ. ບ້ານໄກນີ້ກໍຖືວ່າເດີນທາງລຳບາກຊ່ວງນີ້ພີ່ນ້ອງເນາະ. ທາງລົດນີ້ຄືວ່າໄປບໍ່ໄດ້ເລີຍພີ່ນ້ອງເນາະ ອາໄສທາງເຮືອຢ່າງດຽວພີ່ນ້ອງເນາະ. ນີ້ກໍຄືທ່າເຮືອປະຕູນ້ຳພີ່ນ້ອງເນາະ ຈາກທ່າເຮືອປະຕູນ້ຳພີ່ນ້ອງເນາະ ທັງສອງຝັ່ງເລີຍພີ່ນ້ອງ ເຕັມເລີຍເນາະພີ່ນ້ອງເນາະ. ທາງບົນນີ້ກໍຍັງຖ້າພຸ້ນນະພີ່ນ້ອງ ຈາກພຸ້ນເນາະພີ່ນ້ອງ ຈາກຫາເຮືອ ຫາທ້າຍເຮືອພີ່ນ້ອງເນາະ. ຖືວ່າອັນນີ້ເລີຍພີ່ນ້ອງ ຖືວ່າເປັນແຖວຍາວກໍວ່າໄດ້ພີ່ນ້ອງເນາະ. ກັບເຫດການຄັ້ງນີ້ກໍທຳໃຫ້ພີ່ນ້ອງປະຊາຊົນ ຫຼືວ່ານັກທ່ອງທ່ຽວກໍຖືວ່າເດືອດຮ້ອນໄປພໍສົມຄວນພີ່ນ້ອງເນາະ. ແຕ່ຈັ່ງໃດກໍຕາມ ຂໍໃຫ້ທຸກຄົນປອດໄພທຸກຄົນພີ່ນ້ອງ ແລະກະເປັນກຳລັງໃຈໃຫ້ທຸກໆຄົນເນາະ ເພາະທຸກສິ່ງທຸກຢ່າງມັນເກີດຈາກທຳມະຊາດພີ່ນ້ອງເນາະ ຫຼືວ່າອີ່ຫຍັງກໍແລ້ວແຕ່ພີ່ນ້ອງເນາະ. ເພາະວ່າໂທດໃຜກໍບໍ່ໄດ້ ໂທດປະເທດໃດກໍບໍ່ໄດ້ເນາະພີ່ນ້ອງເນາະ. ເຫດການແຜ່ນດິນໄຫວນີ້ມັນມີທຸກປະເທດ ຕ່າງປະເທດແຮ່ງມີຫຼາຍພີ່ນ້ອງເນາະ. ແຕ່ວ່າເຮົາກະ ໃນຖານະທີ່ເຮົາ ປະເທດໄທເຮົາບໍ່ເຄີຍເກີດເນາະພີ່ນ້ອງເນາະ ກະບໍ່ຢາກໃຫ້ມັນເກີດຂຶ້ນເນາະພີ່ນ້ອງເນາະ. ກະຖືວ່າເຫດການຄັ້ງນີ້ກະຖືວ່າຂໍໃຫ້ເກີດເປັນຄັ້ງແລກ ແລະກະຄັ້ງສຸດທ້າຍພີ່ນ້ອງ ເພາະວ່າອາດຊິເຄີຍໄຫວມາ ອາດຊິເຄີຍສັ່ນສະເທືອນມາ ແຕ່ວ່າກະບໍ່ແຮງເທົ່າປານນີ້ພີ່ນ້ອງ. ຄັ້ງນີ້ຖືວ່າໂຫດຮ້າຍທີ່ສຸດເນາະພີ່ນ້ອງເນາະ. ຕ່າງຄົນກໍຕ່າງແບບຮູ້ສຶກພີ່ນ້ອງເອີຍ. ໂອ້ ນະຄັບ ສົງສານຄົນທີ່ເດີນທາງໄກພີ່ນ້ອງ ແລ້ວກະ ຫຼາຍລຳບາກ ຫຼາຍສິ່ງຫຼາຍຢ່າງ ພີ່ນ້ອງເນາະ. ລົດນີ້ກໍຖືວ່າຕິດ ດ້ວຍເຫດຫຍັງກໍບໍ່ຮູ້ເນາະ ພີ່ນ້ອງເນາະ. ກະໜຸ່ມບ້ານນອກພະເນຈອນ ກະຢາກມາຖ່າຍບັນຍາກາດໃຫ້ພີ່ນ້ອງໄດ້ເບິ່ງ ພີ່ນ້ອງເອີຍ. ນີ້ຖືວ່າຕິດຍາວ ພີ່ນ້ອງເອີຍເນາະ ກັບເຫດການຄັ້ງນີ້ກໍວ່າໄດ້ ພີ່ນ້ອງເອີຍເນາະ. ໂອ້ໂຫ ນະຄັບ ກັບສະຖານະການ ກັບສະຖານະການເຫດການລົດຕິດນີ້ ກໍຄືສີ່ແຍກປະຕູນ້ຳ ພີ່ນ້ອງ. ຄົນກະຖືວ່າຍັງຫຼາຍ ພີ່ນ້ອງເນາະ ຖືວ່າຍັງຫຼວງຍັງຫຼາຍຢູ່. ອັນນີ້ ເອົາລະ ຄືຂຽວ ກ້າໄປ ໄດ້ ໄດ້. ໂອ້ ພີ່ນ້ອງ ລົດກໍຫຼາຍ ລົດກໍຕິດເນາະ ເນາະ ຄົນກໍຫຼາຍ ຖືວ່າທຸກຄົນກໍຍັງຫວາດກົວຢູ່ ພີ່ນ້ອງເນາະ. ອັນນີ້ກໍຄືຂຶ້ນຈາກນັ້ນ ພີ່ນ້ອງເນາະ. ຂ້າງນັ້ນກໍເປັນບິກຊີ ບິກຊີ ບິກຊີດາດລຳລິ ພີ່ນ້ອງເນາະ ຫຼືວ່າຝັ່ງນີ້ກໍເປັນເຊັນທຣັນເວີນ. ຄົນກໍຍັງຫວາດກົວຄືວ່າແຫຼະ ພີ່ນ້ອງເນາະ ເພາະວ່າເຫດການເຮົາ ມັນບໍ່ເຄີຍເກີດຂຶ້ນຫັ້ນນະ ພີ່ນ້ອງ. ອາດຊິເກີດຂຶ້ນບ່ອຍຢູ່ ແຕ່ວ່າມັນບໍ່ແຮງປານນີ້ ພີ່ນ້ອງ. ພໍແຕ່ຮູ້ສຶກເນາະ ພີ່ນ້ອງເນາະ ພໍແຕ່ຮູ້ສຶກວ່າອັນນັ້ນ ແຕ່ວ່າຄັ້ງນີ້ຖືວ່າເປັນເຫດການທີ່ໃຫຍ່ເນາະ ພີ່ນ້ອງເນາະ. ຮ້ານອາຫານແຖວນີ້ເຂົາກໍປິດເລີຍ ປິດເບິດເລີຍ ພີ່ນ້ອງ ຄຳວ່າເນາະ. ເນຍ ແພລທິນັມນີ້ກໍປິດ ພີ່ນ້ອງເນາະ. ສະຖານະການ ໂອ້ໂຫ ຖືວ່າອັນນັ້ນ ພີ່ນ້ອງເນາະ ຕຶກສູງໆ ຢ່າງຕຶກໃບຢົກແບບນີ້ ພີ່ນ້ອງ ທຸກຄົນກໍຍັງບໍ່ກ້າຂຶ້ນ ຍັງບໍ່ກ້າຂຶ້ນໄປທາງເທິງ ພີ່ນ້ອງເນາະ. ຢ່າງຫ້າງແພລທິນັມນີ້ກະຍັງບໍ່ກ້າຂຶ້ນ ພີ່ນ້ອງເນາະ. ກໍຖືວ່າຫຼາຍຄົນຍັງຕົກໃຈຢູ່ ພີ່ນ້ອງ ກັບເຫດການທີ່ເກີດຂຶ້ນເນາະ ພີ່ນ້ອງເນາະ. ອັນນີ້ກໍປິດ ປິດເລີຍ ພີ່ນ້ອງເນາະ. ຕຶກທີ່ເປັນສູງໆ ທຸກຄົນຍັງບໍ່ກ້າຂຶ້ນ ພີ່ນ້ອງ ອາໄສຢູ່ບໍລິເວນຂ້າງນອກຢ່າງດຽວ ພີ່ນ້ອງເນາະ. ກໍຄືປິດ ພີ່ນ້ອງເອີຍ. ກະຖ້າເບິ່ງສະຖານະການວ່າຕໍ່ໄປມັນຊິເປັນຈັ່ງໃດ ພີ່ນ້ອງເນາະ. ກະທຸກຄົນກໍພາວະນາບໍ່ຢາກໃຫ້ມັນເກີດຂຶ້ນມາຊ້ຳອີກ ພີ່ນ້ອງເນາະ. ຈັ່ງໃດກໍເປັນກຳລັງໃຈໃຫ້ທຸກໆຄົນທີ່ຢູ່ໃນເຫດການ ພີ່ນ້ອງ ແລ້ວກະຂໍສະແດງຄວາມເສຍໃຈກັບຄົນທີ່ຢູ່ໃນຕຶກເນາະ ພີ່ນ້ອງເນາະ. ຕຶກທີ່ມັນຖະຫຼົ່ມລົງມາເນາະ ພີ່ນ້ອງເນາະ ຢູ່ແຖວ ຢູ່ແຖວ ບໍ່ວ່າຊິເປັນວິນມໍຊອກ ວິນມໍໄຊແບບນີ້ ພີ່ນ້ອງເອີຍ ຖືວ່າປິດກັນເລີຍ ພີ່ນ້ອງເອີຍ ບໍ່ໄດ້ວິ່ງເລີຍ ຄືວ່າເຂົາກັບບ້ານກັນເບິດເລີຍ ພີ່ນ້ອງເອີຍ. ໂຮງຫ້າງນີ້ປິດເບິດເນາະ ແທັກຊອກແທັກຊີກໍໜ້າຊິບໍ່ວິ່ງ ພີ່ນ້ອງ. ແຕ່ວ່າທີ່ວິ່ງນີ້ກໍຄືເປັນລົດສ່ວນຕົວເນາະ ທີ່ຈະເລີກງານແລ້ວກໍກັບບ້ານ ພີ່ນ້ອງເນາະ. ທຸກຄົນກໍຕ່າງຍັງຕົກໃຈ ຍັງຢ້ານຢູ່ ພີ່ນ້ອງເນາະ. ໂອເຄ ກໍຂໍໃຫ້ມັນເກີດຄັ້ງນີ້ເປັນຄັ້ງແລກ ແລະກະຄັ້ງສຸດທ້າຍ ພີ່ນ້ອງເນາະ. ໂອເຄ ສຳລັບຄລິບນີ້ກະ ເອົາເນາະ ຢູ່ແຖວຈະຕຸຈັກເນາະ ພີ່ນ້ອງເນາະ ທີ່ຕຶກຖະຫຼົ່ມລົງມາ ກໍຂໍສະແດງຄວາມເສຍໃຈນຳ ພີ່ນ້ອງເນາະ. ເພາະວ່າເຫດການຄັ້ງນີ້ເນາະ ກໍຖືວ່າເຮັດໃຫ້ຜູ້ຄົນຕົກໃຈເບິດທຸກຄົນກໍວ່າໄດ້ ພີ່ນ້ອງເນາະ. ກໍຖືວ່າເປັນເຫດການທີ່ບໍ່ເຄີຍເກີດຂຶ້ນກໍເກີດ ພີ່ນ້ອງເນາະ. ບໍ່ຮູ້ວ່າສາເຫດມາຈາກໃສ ບາງຄົນ ຕາມຂ່າວຫຼາຍໆແຫຼ່ງຂ່າວເນາະ ເກີດຈາກແຜ່ນດິນໄຫວທາງພະມ້າ. ອັນນີ້ໜຸ່ມບ້ານນອກພະເນຈອນກໍບໍ່ໄດ້ວ່າໄປໂທດປະເທດພະມ້າ ຫຼືວ່າຫຍັງເນາະ ແຄ່ເວົ້າຕາມຂ່າວ ພີ່ນ້ອງເນາະ ວ່າຂ່າວມາຈາກພະມ້າ ມັນກໍເລີຍສາມາດທຳໃຫ້ກະທົບກະເທືອນ ບໍ່ວ່າຊິເປັນແຜ່ນດິນລາວ ແລ້ວກະໄທ ພີ່ນ້ອງເນາະ. ມັນກະກະທົບກະເທືອນທັງເບິດ ລາວກໍເປັນບາງບ່ອນ ໄທກໍເປັນບາງບ່ອນ ພີ່ນ້ອງເນາະ. ຢ່າງຕຶກໃບຢົກນີ້ກະ ເນຍ ພີ່ນ້ອງ ທຸກຄົນນີ້ຍັງບໍ່ກ້າຂຶ້ນ ພີ່ນ້ອງ ອາດຊິຂຶ້ນກໍມີໜ້ອຍເນາະ ພີ່ນ້ອງເນາະ. ເຂົາກໍຍັງຕິດຕາມເບິ່ງສະຖານະການ ພີ່ນ້ອງ ວ່າເຫດການຄັ້ງນີ້ມັນຊິເກີດຊ້ຳອີກບໍ່ ພີ່ນ້ອງເນາະ. ຫ້າງຂ້າງໃນນີ້ບໍ່ມີເລີຍ ພີ່ນ້ອງ ປົກກະຕິຄົນຊິຫຼາຍ ພີ່ນ້ອງເນາະ. ລົດນີ້ກໍໂລ່ງ ແຕ່ວ່າຝັ່ງໜ້າເຊັນທຣັນເວີນເມື່ອກີ້ ກໍຖືວ່າລົດຕິດຫຼາຍອີ່ຫຼີ ພີ່ນ້ອງເນາະ ເພາະວ່າຄົນ ກະນັ້ນພີ່ນ້ອງເນາະ ນີ້ ແຕ່ວ່າເປັນຮ້ານອາຫານຂ້າງນອກນີ້ຊິເປີດຢູ່ພີ່ນ້ອງ ແຕ່ວ່າເປັນຫ້າງຂ້າງໃນນີ້ ຫ້າງໃຫຍ່ໆນີ້ເຂົາປິດພີ່ນ້ອງເນາະ. ເນີ້ຍ ຍົກຕົວຢ່າງແບບນີ້ ເຂົາປິດເບິດເລີຍພີ່ນ້ອງເອີຍ ຖືວ່າທຸກຄົນກະປິດເພື່ອຫຍັງ ເພື່ອຄວາມປອດໄພຂອງນັກທ່ອງທ່ຽວພີ່ນ້ອງເນາະ ຄັນຊິເວົ້າແລ້ວກໍໄດ້ ເພາະວ່າມັນຢູ່ໃນເທິງອາຄານພີ່ນ້ອງ ຮູ້ສຶກບໍ່ປອດໄພ ແຕ່ວ່າຢູ່ຂ້າງນອກແບບນີ້ ເຮົາກໍສາມາດ ວິ່ງໄດ້ ຫຼົບໄດ້ພີ່ນ້ອງເອີຍເນາະ. ແຕ່ວ່າຢູ່ຂ້າງໃນແລ້ວ ສົມມຸດວ່າເປີດຫ້າງນີ້ເນາະ ຕ່າງຄົນກໍຕ່າງກຳລັງຊື້ຂອງເນາະ ຍົກຕົວຢ່າງກັນເລີຍ ຖ້າເກີດເຫດການຂຶ້ນມາ ເກີດເຫດການຂຶ້ນມາກະແລ່ນອອກປະຕູ ກໍມັນຊິຍາກພີ່ນ້ອງເອີຍ ຕ່າງຄົນກໍຕ່າງຢ້ານພີ່ນ້ອງເນາະ ມັນກໍເລີຍທຳໃຫ້ອອກ ສົມມຸດວ່າມັນເກີດເຫດການແບບຮຸນແຮງຂຶ້ນໄປຈິງໆ ຂຶ້ນມາຈິງໆຫັ້ນນະ ຕ່າງຄົນກໍຕ່າງໜີບໍ່ທັນພີ່ນ້ອງ. ແຕ່ວ່າຢູ່ທາງນອກແບບນີ້ກໍມີໂອກາດທີ່ຈະໜີທັນພີ່ນ້ອງເນາະ. ສະນັ້ນແລ້ວກະບໍ່ຢາກໃຫ້ມັນເກີດພີ່ນ້ອງເນາະ. ໂອ້ຍ ເມື່ອຍຍາກພີ່ນ້ອງ. ນີ້ ຫ້າງນີ້ປິດເບິດເລີຍພີ່ນ້ອງ ຫ້າງໃຫຍ່ໆນີ້ເນາະ ເຫັນບໍ່? ຫ້າງໃຫຍ່ໆທີ່ມີຕຶກສູງໆນີ້ຄືວ່າປິດເບິດ. ນັກທ່ອງທ່ຽວກະມາ ເຂົາກໍຍັງບໍ່ກ້າຂຶ້ນໄປຢູ່ພີ່ນ້ອງເນາະ. ຫຼັງຈາກທີ່ແຜ່ນດິນໄຫວພີ່ນ້ອງເນາະ ກໍຂໍເປັນກຳລັງໃຈໃຫ້ພີ່ນ້ອງເນາະ ທຸກຄົນ ຂໍບໍ່ໃຫ້ມັນເກີດຂຶ້ນອີກພີ່ນ້ອງເອີຍ. ລົດນີ້ກໍຖືວ່າຕິດເດ້ພີ່ນ້ອງ ປະຕູໜ້າເຊັນທຣັນເວີນີ້ ຊິໄປອະນຸສາວະລີ ຫຼືວ່າຊິໄປທາງສີລົມພີ່ນ້ອງ ກໍຖືວ່າຕິດເລີຍ ສີລົມ ຫຼືວ່າຕິດລົມໜ້າວິກຊີ ໜ້າເດີມໍນີ້ ຖືວ່າຕິດເບິດເລີຍພີ່ນ້ອງ. ຖືວ່າລົດນີ້ບໍ່ສາມາດຂະຫຍັບຂະເຍື່ອນໄດ້ພີ່ນ້ອງ. ແຕ່ວ່າສາຍນີ້ກໍຖືວ່າຍັງຂະຫຍັບຂະເຍື່ອນໄດ້ ກໍຖືວ່າຍັງດີພີ່ນ້ອງເນາະ. ໂອ້ໂຫ ກັບເຫດການຄັ້ງນີ້ພີ່ນ້ອງເອີຍ ກະບໍ່ເປັນຫຍັງ ຂໍໃຫ້ທຸກຄົນສູ້ໆພີ່ນ້ອງເອີຍເນາະ. ຈັ່ງໃດກໍໄດ້ ສຳລັບຄລິບນີ້ກະລາພີ່ລານ້ອງໄປສ່ຳນີ້ ຄລິບໜ້າກະພໍ້ກັນໃໝ່. ໜຸ່ມບ້ານນອກພະເນຈອນຊິມາອັບເດດສະຖານະການເນາະພີ່ນ້ອງເນາະ ໃຫ້ FC ໄດ້ເບິ່ງໄດ້ຊົມເນາະພີ່ນ້ອງເນາະ. ຂໍໃຫ້ທຸກຄົນປອດໄພເນາະ. ສະບາຍດີ ແລະ ກໍສະຫວັດດີຄັບ.